ຂໍອະນຸຍາດຢາກໃຫ້ພີ່ກອຟເນາະ ແນະນຳຕົວເອງຈັກໜ້ອຍໜຶ່ງເຈົ້າ ເພື່ອໃຫ້ບັນດາທ່ານທີ່ວ່າຢູ່ນີ້ໄດ້ຮັບຮູ້ຮັບຊາບວ່າພີ່ກອຟເຮັດຫຍັງຢູ່ເຈົ້າ. ໄດ້ຄັບ ເວົ້າລາວໄມ່ໄດ້ນະ ໂດຍ ເອົາພາສາໄທແລ້ວກັນ ເວົ້າລາວໄມ່ໄດ້ ພູດພາສາໄທນິດໜ້ອຍນະຄັບ ກໍມາ ຊື່ ນັດຕະພົງ ຫິລັນຍະສິລິ ນະຄັບ ມາຈາກກຸ່ມບໍລິສັດ MTS ຖ້າຄົນລາວອາດຈະໄດ້ຍິນວ່າມາຈາກບໍລິສັດແມ່ທອງສຸກນະຄັບ ຮ້ານທອງແມ່ທອງສຸກໃນເມືອງໄທນະຄັບ ກໍເປັນຮ້ານຂາຍທອງເກົ່າແກ່ລາຍໃຫຍ່ໃນປະເທດໄທນະຄັບ ກໍຕອນນີ້ມາທຳເປັນ MTS ກໍຜົມເປັນຜູ້ບໍລິຫານຢູ່ທີ່ບໍລິສັດຫ້າງທອງແມ່ທອງສຸກທີ່ເມືອງໄທ ຢູ່ຮ້ານຢູ່ທີ່ກຸງເທບນະຄັບ ກໍວັນນີ້ດີໃຈມາກນະຄັບ ໄດ້ມາວຽງຈັນ ໄມ່ໄດ້ມານານມາກຄັບ. ເຈົ້າ ຂອບໃຈຫຼາຍ. ຂໍອະນຸຍາດຮຽນເຊີນອ້າຍເຈົ້າ. ເຈົ້າ ສະບາຍດີເນາະ ແຂກຜູ້ທີ່ມີກຽດ. ຂ້າພະເຈົ້າຊື່ວັນຈັນທະວົງ ພົມວິສິດ ຫຼືຫຼາຍໆຄົນເອີ້ນຂ້າພະເຈົ້າວ່າ ອາເລັກ ເນາະ. ຂ້າພະເຈົ້າເປັນເຈເນີເຣຊັນທີສອງຂອງກຸ່ມບໍລິສັດຄຳພູວົງເນາະ. ແຕ່ເດີມທີບໍລິສັດພວກເຮົາກໍ່ຕັ້ງມາຕັ້ງແຕ່ປີ 1983. ພວກເຮົາເລີ່ມຕົ້ນມາຈາກເປັນຮ້ານຄຳ ຄ້າຍໆກັບອັນ MTS Gold ນີ້. ພວກເຮົາເລີ່ມຕົ້ນມາຈາກຮ້ານຄຳຣີເທວ ແລ້ວກໍກາຍມາເປັນໂຮເຊວ ແລະ ປັດຈຸບັນນີ້ພວກເຮົາກໍມີໂຮງງານແປຮູບເນາະ Jewelry Manufacturing and Refinery ແລ້ວກໍປັດຈຸບັນນີ້ພວກເຮົາກໍເຮັດເລື່ອງຂອງແອັບພລິເຄຊັນ Easy Gold ກໍເປັນແອັບພລິເຄຊັນຊື້ຂາຍອອມຄຳເນາະ ເປັນ Gold Saving Platform. ພວກເຮົາເອງກໍໄດ້ມີບໍລິສັດອັນ Import and Export ເນາະ ເປັນວ່ານຳເຂົ້າແລະສົ່ງອອກຄຳ ຫຼືວ່າພວກເຮົາກຳລັງເທີນຕົວເອງເປັນ Bullion House. ຈະເຫັນໄດ້ວ່າພວກເຮົາກໍໃຫ້ຄວາມຮູ້ເລື່ອງການລົງທຶນຢູ່ລາວ ໂດຍສະເພາະເລື່ອງຂອງການອຸດສາຫະກຳຄຳ. ຄຳແທ່ງນ້ອຍທີ່ພວກເຮົາມີກໍຄືເຮົາເອີ້ນຕົວເຮົາເອງຊື່ຫຼິ້ນວ່າ KPV Gold. ເຊສຊັນຂອງເຮົາມື້ນີ້ເນາະ ແມ່ນວ່າເຮົາຈະໂຟກັສໃນເລື່ອງຍຸດທະສາດໃນການລົງທຶນເນາະ ເພື່ອຄວາມໝັ້ນຄົງ ໂດຍສະເພາະໃນການລົງທຶນໃນທອງຄຳ ຫຼືວ່າຄຳເນາະ. ດຽວແບັກກຣາວໜ້ອຍໜຶ່ງ ຢູ່ລາວນີ້ ເຂົາເຈົ້າເອີ້ນທອງວ່າຄຳ. ຄຳໃຊ່ໄໝ? ອໍ ແມ່ນ ຫ້າມ ໄມ່ມີຄຳວ່າທອງ ໃຫ້ຮຽກຄຳ. ໂອເຄ. ໃນເມື່ອເຮົາມີໂອກາດໄດ້ມານັ່ງກັບທີ່ວ່າເອັກສະເປີດທີ່ສຸດຂອງວົງການເລີຍແຫຼະ ວົງການຂອງປະເທດລາວ ແລ້ວກໍວົງການຂອງປະເທດໄທ ຊິລັກມາບອກເຄັດລັບເນາະ ມາລັກຖາມເຄັດລັບແທນຜູ້ຊົມຢູ່ນີ້ເລື່ອງຂອງການລົງທຶນເນາະ. ກ່ອນອື່ນໝົດຢາກຖາມພີ່ກອຟກ່ອນຊະເນາະ ວ່າການລົງທຶນໃນທອງຄຳນີ້ນະ ມັນຕ່າງກັບການລົງທຶນໃນສິນຊັບອັນອື່ນແນວໃດ? ກໍຈິງໆ ກໍວິເຄາະທອງຄຳມານານແລ້ວນະຄັບ ກໍຍັງໄວລຸ້ນຢູ່ ແຕ່ກໍວິເຄາະມານານ. ຈິງທອງຄຳເນີ້ຍມັນເປັນສິນຊັບທີ່ຜົມວ່າທຸກຄົນ ໂດຍສະເພາະຄົນລາວ ແລ້ວກໍຄົນໄທເນີ້ຍ ຜົມວ່າຄ້າຍໆກັນ ທີ່ວ່າຊອບຊື້ທອງ. ໂດຍສະເພາະລາວເນີ້ຍ ຜົມວ່າອາດຈະໄມ່ໄດ້ມີຕະຫຼາດທີ່ໃຫຍ່ ສະນັ້ນຜົມວ່າການຊື້ທອງເນີ້ຍມັນເປັນ ແນ່ນອນ ຖ້າເຮົາດູ ໂດຍສະເພາະຜົມວ່າຊ່ວງປີສອງປີເນີ້ຍ ຄົນລາວຈະເຫັນຊັດເຈນເລື່ອງອະໄລຄັບ? ເລື່ອງເງິນເຟີ້ນະຄັບ ເພາະທອງກັບເງິນເຟີ້ເນີ້ຍມັນໄປດ້ວຍກັນ. ເພາະວ່າຜົມອາດຈະມີຄຳພູດເວລາຜົມໄປສຳມະນາທີ່ໄທສະເໝີວ່າ ແຕ່ກ່ອນເນີ້ຍ ທີ່ລາວໄມ່ຮູ້ນະ ຜົມພູດເປັນເງິນບາດແລ້ວກັນ ແຕ່ກ່ອນຜົມກິນກ໋ວຍຕຽວ ຜົມຈຳໄດ້ເລີຍ ກ໋ວຍຕຽວ 10 ບາດ 10 ບາດກໍເທົ່າໄຫຼ່? 6,700 10 ບາດເນີ້ຍ ໂອ້ໂຫ ໄດ້ລູກຊິ້ນ ໄດ້ເນື້ອ ໄດ້ອະໄລ. ດຽວນີ້ເມືອງໄທເນີ້ຍ ຜົມວ່າ 100 ບາດເນີ້ຍ ກິນກໍໄດ້ແຕ່ກ໋ວຍຕຽວນະ ເນື້ອໄມ່ຄ່ອຍມີ. ເລີ່ມ ໝາຍຄວາມວ່າ ຈິງໆ ອະ ເວລາເຮົາຊື້ທອງເນີ້ຍ ມັນໄມ່ໄດ້ເປັນການລົງທຶນ. ຜົມຈະພູດສະເໝີວ່າມັນເປັນການປົກປ້ອງເງິນເຮົາ. ປົກປ້ອງເງິນເຮົາໝາຍຄວາມວ່າອະໄລ? ໝາຍຄວາມວ່າເງິນເຮົາເນີ້ຍ ມັນຈະໂດນເງິນເຟີ້ກິນໄປເລື້ອຍໆ ນະຄັບ. ແລ້ວຍິ່ງເຮົາເປັນປະເທດທີ່ ໄມ່ວ່າຈະໄທ ລາວ ຂະເໝນ ພະມ້າເນີ້ຍ ມັນເປັນປະເທດທີ່ຄ່າເງິນມັນຜັນຜວນຕາມເສດຖະກິດ ຫຼືຕາມຂ້າງນອກ. ສະນັ້ນ ສິນຊັບດຽວທີ່ຈະໄມ່ກະທົບກັບປະເທດມີອະໄລບ້າງ? ຫຸ້ນກໍໄມ່ໄດ້ ຊື້ທີ່ກໍເປັນ ມັນກໍເຟີ້ຕາມປະເທດ. ສະນັ້ນ ມັນເຫຼືອແຄ່ໄມ່ກີ່ຢ່າງທີ່ມັນສາມາດເປັນໄປຕາມສິນຊັບໂລກ. ແລ້ວເຮົາຕ້ອງບອກວ່າຄົນລາວ ຜົມວ່າດຽວນີ້ກໍໂຊກດີມາກ. ເພາະວ່າອະໄລຮະ? ເໝືອນເມືອງໄທທີ່ວ່າເນີ້ຍ ມີທັງແອັບ Easy Gold ມີທັງແອັບ LBB ດຽວນີ້ຊື້ທອງນີ້ ຜົມວ່າຕ້ອງພູດວ່າງ່າຍແຄ່ປາຍນິ້ວນະ ກົດປຶບປຶບ KYC ກໍຊື້ໄດ້ເລີຍ ຖືກໄໝຄັບ? ໂດຍ ເຈົ້າ ອ້າຍອາເລັກໄດ້ມີຫຍັງເສີມບໍ່ເຈົ້າ? ເຈົ້າ ສຳລັບຂ້າພະເຈົ້າເນາະ ຂ້າພະເຈົ້າກໍຄິດວ່າເຫັນດີກັບທາງຄຸນກອຟເນາະ ທີ່ໄດ້ເວົ້າມາ. ຂ້າພະເຈົ້າຄິດວ່າຄຳນີ້ ສິ່ງທີ່ເຮົາເບິ່ງ ເຮົາເອີ້ນວ່າ asset class. Asset class ໂຕນີ້ນີ້ ມັນເຮັດວຽກຄືມັນປົກປ້ອງ ມັນເອີ້ນວ່າ consuming price ຂອງເຮົາ ໝາຍເຖິງວ່າເຮົາຮັກສາຕາມຫຼັກການຂອງຄຳ ຄືມັນຈະຮັກສາກຳລັງການໃຊ້ຈ່າຍຂອງເຮົາໄວ້ຕະຫຼອດ. ແຕ່ວ່າປັດຈຸບັນນີ້ທີ່ວ່າ performance ຂອງມັນທີ່ວ່າມັນດີຂຶ້ນມານະ ຍ້ອນວ່າເງິນມັນເຟີ້ໄວ ແລ້ວມັນເຮັດໃຫ້ເງິນມັນເຟີ້ໄວ ມັນເຮັດໃຫ້ເບິ່ງຄືວ່າຄຳມັນແພງຂຶ້ນ ເຮັດໃຫ້ໃນທາງກັບກັນ ຄົນເຮົາຜະລິດເຄື່ອງເກັ່ງຂຶ້ນ ເຮັດໃຫ້ສິນຄ້ານະ ທຽບໃສ່ຄຳນະ ມັນຖືກລົງ ຄຳຍິ່ງ perform ອີກ. ແຕ່ກ່ອນນີ້ ຄົນຜູ້ໜຶ່ງລ້ຽງງົວໄດ້ 10 ໂຕ ດຽວນີ້ຄົນຜູ້ໜຶ່ງລ້ຽງງົວໄດ້ 100 ໂຕເດ້ເນາະ. ແຕ່ວ່າຄຳນີ້ນະ ເມື່ອວ່າມັນເປັນ asset class ນີ້ນະ ມັນເຮັດໃຫ້ວ່າມັນສະເລ່ຍແລ້ວ ແລ້ວມັນທົ່ວໂລກມັນເກັບຄືກັນ. ສະນັ້ນ ຄຳນະມັນບໍ່ໄດ້ແພງຂຶ້ນໃດ໋ ຄັນເຮົາເຂົ້າໃຈຄົນຫັ້ນນະ ແຕ່ມັນຮັກສາມູນຄ່າ ມັນຮັກສາມູນຄ່າເງິນທີ່ເຮົາທ້ອນໄວ້ ແຕ່ວ່າເນື່ອງຈາກວ່າເງິນມັນເຟີ້ໄວ. ສະນັ້ນ ສິ່ງທີ່ຜູ້ລົງທຶນໄດ້ກຳໄລຕອນນີ້ນະ ຖ້າວ່າເຮົາຮູ້ຈັກເນາະ ເຮົາເກັບເງິນນີ້ ເຮົາຈະຮູ້ເລີຍວ່າ ຖ້າວ່າທ່ານຢາກຮູ້ວ່າອັນໃດແມ່ນ asset class ນີ້ນະ ທ່ານໄປສັງເກດວ່າ 20 ປີ ຫຼື 30 ປີ ທ່ານຢາກສົ່ງມອບອັນຊັບສິນ ຫຼືວ່າ asset ນີ້ນະ ໃຫ້ລູກຫຼານຂອງທ່ານນີ້ນະ ມີຊັບສິນໃດແດ່ທີ່ສາມາດໝັ້ນໃຈໄດ້ວ່າອີກ 30 ປີມັນຈະມີມູນຄ່າ? ໜຶ່ງໃນຫັ້ນແມ່ນຄຳແນ່ນອນ. ແມ່ນ. ອັນນີ້ແມ່ນເຮົາຫຼັກການທີ່ເຮົາເຮັດເຊັກລິສນຳກັນ. ໂອເຄ ເຮົາມາເບິ່ງວ່າທຸລະກິດໃດແດ່ ທຸລະກິດໄດ້ບໍ່? ຄົນເຮັດເກັ່ງກໍອາດຈະໄດ້ ຄົນເຮັດບໍ່ເກັ່ງ ລຸ້ນຕໍ່ໄປເຮັດບໍ່ເກັ່ງບໍ່ໄດ້. ອະສັງຫາ ເຈົ້າບໍ່ພັດທະນາ ດຽວນີ້ອະສັງຫາມີແທັກເຂົ້າມານຳ. ໂອເຄ ອັນທີສາມ ຫຸ້ນ. ເຈົ້າ. CEO ບໍລິຫານເກັ່ງ ຫຸ້ນກໍຂຶ້ນ. CEO ຜູ້ນີ້ ຍົກຕົວຢ່າງຄືຫຼາຍໆຫຸ້ນເນາະ ປ່ຽນຜູ້ບໍລິຫານ ຫຸ້ນກໍຕົກ. ອີ່ຫຍັງແດ່ທີ່ມັນບໍ່ຕ້ອງເຮັດວຽກ ເຮົາບໍ່ຕ້ອງເຮັດວຽກ ແລ້ວມັນເຮັດວຽກແທນເຮົາ ແລ້ວຍັງຮັກສາອັນມູນຄ່າຂອງມັນໄດ້ເອງ? ຄຳນີ້ຄືເລີຍເປັນຕົວເລືອກ. ທີນີ້ໂດຍປົກກະຕິນີ້ ຄຳນີ້ນະ ເຮົາເອີ້ນວ່າອັນໄລ່ເປັນເງິນ US ເນາະ compounding ຢູ່ປະມານ 6 ເປີເຊັນ 5 ຫາ 6 ເປີເຊັນ ທົບຕົ້ນ ແມ່ນ ຕະຫຼອດ 10 20 ປີທີ່ຜ່ານມາ. ສຳລັບເງິນກີບ ເພີຟອມຫຼາຍກວ່ານັ້ນ ຫຼືວ່າຫຼາຍກວ່ານັ້ນ ໝາຍຄວາມວ່າ ປັດຈຸບັນນີ້ຄຳຕົ້ນປີນີ້ເຮົາມີ 30 ລ້ານ ນະປັດຈຸບັນນີ້ຄຳຢູ່ 38 ລ້ານກວ່າແລ້ວເນາະ ໃນທ້ອງຕະຫຼາດ ກໍຖືວ່າເຮົາທຽບໃສ່ກໍຂຶ້ນມາ 20 ກວ່າເປີເຊັນ. ຄຳໂດລາທຽບໃສ່ກັບເງິນໂດລາກໍຂຶ້ນກວ່າ 20 ເປີເຊັນ. ເຮົາບອກວ່າ 5 ເປີເຊັນເດ້ເນາະ 3 ປີນີ້ມັນເພີຟອມທົບຕົ້ນປີລະ 20 ກວ່າ 20 ກວ່າ 20 ກວ່າມາ 3 ປີລະ. ໂອເຄ ໜ້າສົນໃຈຫຼາຍ. ບໍ່ແນ່ໃຈວ່ານ້ອງເຂົ້າໃຈຖືກບໍ່ວ່າ ຄັນຊິເວົ້າເລື່ອງນີ້ແມ່ນຄຳມັນເປັນ store of value ເນາະ ໂຕມັນເອງມັນເປັນ ໃຊ່ ໂຕທີ່ວ່າເປັນ store of value ເນາະ. ອັນນີ້ແມ່ນນຳທິດສະດີຖືກບໍ່? ໃຊ່ ไม่ เป็นเรื่องจริง เป็น คนน่ะ ไม่รู้ที่ลาวนี่เขาเทรดบิตคอยน์ไหม? มีไหม? เขาให้เทรดไหม? มีใครซื้อคริปโตไหม? ยกมือหน่อย เขาบอกว่าเป็น new gold digital ซึ่งถ้าเมืองไทยเนี่ย มันจะมีพวกตลาด exchange เยอะ แต่ช่วง 2-3 ปีที่แล้วเนี่ย โอ้ ผมทะเลาะกับคนคริปโตประจำ เขาไม่ได้ทะเลาะหรอก เขาจะบอกว่า เนี่ย อีกหน่อยอ่ะ มีคนคนหนึ่งก็จะพูดว่า เอ้ย อีกหน่อยทองไม่มีคนซื้อแล้ว คนไปซื้อบิตคอยน์หมด ซึ่งจริงๆอ่ะ มันพิสูจน์แล้ว หลังจาก 2-3 วันว่า คือมันเหมือนผมบอกว่าให้ซื้อแต่หุ้นห้ามซื้อทอง หรือซื้อแต่ทองห้ามซื้อหุ้น ซึ่งมันเป็นไปไม่ได้ คือทุกแอสเซท ไม่ว่าจะเป็นคริปโต ทอง หรืออะไรเนี่ย มันจะอยู่ด้วยกันเสมอ เพียงแต่ว่าคนที่เขาเรียกว่าวัยรุ่นชอบซิ่งหน่อย ก็จะไปสายซิ่ง ก็จะแบบชอบขึ้นลง แต่ພວກผมอาຍຸເລີ່ມເຍອະແລ້ວ ໄມ່ຊອບຊິ່ງມາກ ກໍຊື້ທອງເກັບສະບາຍກວ່າ. ຮູ້ສຶກທອງນີ້ມັນກະຊິ່ງຄືກັນເດ້ເນາະ. ໄມ່ ແຕ່ປີນີ້ຊິ່ງ. ທຳໄມມັນຊິ່ງໄໝປີນີ້? ເພາະວ່າເຮົາອະ ຢ່າງທີ່ບອກ ທີ່ຄຸນອາເລັກພູດເນີ່ຍຖືກ ກໍຄືວ່າ ທອງເນີ່ຍມັນຊ່ວຍເກັບມູນລະຄ່າ ແຕ່ມັນໄມ່ໄດ້ແຄ່ເກັບມູນລະຄ່ານະ ມັນໃຊ້ໃນສະພາວະທີ່ມັນດີທີ່ສຸດຄືຕອນໄຫນ ຮູ້ໄໝ? ຕອນໃດ? ຕອນນີ້ເຮົາຢູ່ໃນຍຸກອະໄລ? ຍຸກທີ່ອະໄລກໍບໍ່ແນ່ນອນ. ອະໄລກໍບໍ່ແນ່ນອນ ໃຊ່ເລີຍ. ສະນັ້ນອະໄລທີ່ດີທີ່ສຸດທີ່ອະໄລໄມ່ແນ່ນອນ? ຖ້າພູດໃນແງ່ເງິນກໍໄມ່ແນ່ນອນ ສົງຄາມກໍໄມ່ແນ່ນອນ ຖືກໄໝ? ແລ້ວກໍຕອນນີ້ເຮົາກໍໄມ່ຮູ້ໃຜໄປຕີໃຜ ເຫັນໄໝ? ນີ້ຂະໜາດໃກ້ບ້ານຜົມຍັງໄປຕີຊາວບ້ານ ຫຼືໄມ່ຊາວບ້ານເຂົາມາຕີຜົມນະ ອັນນີ້ຍັງພູດໄມ່ໄດ້ ໄມ່ຮູ້ໃຜຕີໃຜ. ສະນັ້ນເຮົາກຳລັງຢູ່ໃນ ເຂົາຮຽກວ່າອະໄລອະ ໂລກທີ່ເຄີຍສະຫງົບສຸກ ເລີ່ມ unpredictable ມັນເລີ່ມມີອະໄລທີ່ໄມ່ແນ່ນອນ. ນີ້ເຮົາໃກ້ຕົວມາກເລີຍນະ ໄທຂະເໝນນີ້ໃກ້ຕົວມາກ ຊຶ່ງເຮົາໄມ່ຮູ້ວ່າອະນາຄົດອາດຈະເກີດອະໄລກໍໄມ່ຮູ້. ສະນັ້ນ ແນ່ນອນວ່າເວລາມັນເກີດສະພາວະສົງຄາມ ຫຼືອະໄລທີ່ມັນເຍອະຂະໜາດເນີ້ຍ ສິນຊັບທີ່ມັນເກັບແລ້ວດີເນີ້ຍ ກໍມັນຄົງໜີໄມ່ພົ້ນທອງຄຳນະຄັບ. ເພາະວ່າຢ່າງທີ່ເຮົາບອກວ່າ ຖ້າເປັນສິນຊັບອື່ນເນີ້ຍ ການມູຟການອະໄລອາດຈະຍາກ ແຕ່ຖ້າເປັນທອງຢ່າງເงี้ຍ ມັນກໍຈະດີນະຄັບ. ຂ້າພະເຈົ້າເອງກໍເປັນຜູ້ໜຶ່ງທີ່ວ່າຢູ່ໃນ ອັນ ເຮົາສຶກສາ ອັນ cryptocurrency ຢາກເວົ້າວ່າບິດຄອຍສະເພາະເລີຍເນາະ. ເຈົ້າ. ບິດຄອຍນີ້ເກີດຂຶ້ນມາຍ້ອນວ່າບິດຄອຍເອົາຄຳເປັນແມ່ແບບໃນເລື່ອງຂອງເຊັກລິສທັງໝົດທີ່ວ່າບິດຄອຍເກີດຂຶ້ນມາ. ໜຶ່ງທີ່ບິດຄອຍມີສະເໜ່ຄືມີຄວາມຈຳກັດ, ບໍ່ມີໃຜເປັນເຈົ້າຂອງກາງ ແລ້ວກໍສາມາດຕ້ອງໄດ້ມີ stock to flow. ອັນບິດຄອຍທັງໝົດ mechanics ຂອງບິດຄອຍນີ້ນະ ເຮົາເຮັດອອກມານີ້ນະ ເຮົານີ້ນະເຮັດອອກມາແລ້ວກໍເປັນ gold digital. ບັດນີ້ເວລາທີ່ໄວລຸ້ນທີ່ເຂົາເຈົ້າໄປເລືອກ ເຂົາເຈົ້າບອກວ່າມີບິດຄອຍບໍ່ມີຄຳ ມີຄຳບໍ່ມີບິດຄອຍ. ຖ້າໃນເມື່ອວ່າມັນເກີດມາຈາກຄອນເຊັບດຽວກັນ ແລ້ວມັນເກີດມາຈາກເອົາຄຳເປັນໂປຣໂຕຄອລ ຫຼືເອົາຄຳເປັນແມ່ແບບ ເຮົາບໍ່ຈຳເປັນຕ້ອງເລືອກ. ຖ້າສົມມຸດວ່າໃນຄວາມເປັນຈິງ ເຮົາເຄີຍໄດ້ຍິນຄຳວ່າ asset allocation ເນາະ ເຮົາບໍ່ຈຳເປັນຕ້ອງເລືອກ. ຄົນສະໄໝໃໝ່ນີ້ສາມາດຊື້ທັງບິດຄອຍ ແລ້ວກະຊື້ທັງຄຳໄດ້. ແລ້ວກະເຮົາຈະເຫັນເບິ່ງວ່າ performance ບາງເທື່ອວ່າ ເຮົາຈະໄປຄິດວ່າເຮົາຊິຊື້ມື້ນີ້ ຫຼືມື້ອື່ນ ແລ້ວເລືອກວ່າອັນໃດຊິງສຸດ ບໍ່ໄດ້. ເຮົາເບິ່ງວ່າໃນຕະຫຼາດອຸດສາຫະກຳອີກ 10 ປີ 20 ປີ ເງິນເຮົາມັນຍັງມີຄ່າບໍ່? ຖ້າບິດຄອຍ ຫຼືວ່າທອງຄຳ ອັນໃດອັນໜຶ່ງອາດຈະ performance ຫຼາຍ ແຕ່ອັນໜຶ່ງ ເວລາ in average ແລ້ວ ມັນຈະມີຄ່າສ່ຳກັນ. ສິ່ງໜຶ່ງທີ່ຄຳຍັງມີຄ່າເນາະ ແລ້ວຂ້າພະເຈົ້າຄິດວ່າມັນເອີ້ນວ່າ stock to flow ຈຳນວນຂຸດຄຳນະ ປັດຈຸບັນນີ້ ຖ້າວ່າຍັງຢູ່ໃນ research ເກົ່າ ຍັງເທັກໂນໂລຊີເກົ່າ ຄຳເຮົາຊິໝົດອີກ 17 ປີ, ບິດຄອຍ 100 ປີຈຶ່ງໝົດເດ້. ແມ່ນ 17 ປີນີ້ ຖ້າວ່າເຮົາ reserve ຂອງເຮົາຍັງຂຸດຄຳໃນ ເຮົາຂຸດຄຳໄດ້ປະມານ 3,000 5,000 ໂຕນຕໍ່ປີ ເຮົາມີຄຳຢູ່ປະມານ 90,000 reserve ທີ່ເຮົາອີງຕາມເທັກໂນໂລຊີນີ້ ວ່າຊັ້ນຊະ ນະປັດຈຸບັນນີ້ ເຮົາຍັງຂຸດຄຳຢູ່ໃຕ້ທະເລເລິກບໍ່ໄດ້. ຖ້າວ່າເຮົາກໍຍັງບໍ່ຮູ້ວ່າຢູ່ນັ້ນມີບໍ່. ເຮົາຊັ້ນເນາະ ອັນນັ້ນເຫັນບໍ່? ສະນັ້ນ mechanic ຂອງບິດຄອຍເອງ ເມື່ອກີ້ຂ້າພະເຈົ້າຈະເລີຍຢາກອະທິບາຍວ່າ mechanic ຂອງບິດຄອຍເອງຫັ້ນນະ ກັບຄຳມັນເລີຍຄືກັນ. ແມ້ທັງວ່າເປັນຫຍັງຄຳມັນຄືມີຄ່າ ແລະ ບິດຄອຍມັນຄືເປັນ decentralized ເພາະວ່າຄຳນີ້ເຮົາກະຈາຍຢູ່ທົ່ວໂລກ ແລະ ເຮົາກະຈາຍຢູ່ກັບທຸກໆ central bank ບໍ່ມີຜູ້ໃດຜູ້ໜຶ່ງຄຸມຄຳ ລາຄາຄຳໄດ້ ເຫັນບໍ່? ລາຄາຄຳບໍ່ມີຜູ້ໃດຄຸມ ເຊັ່ນດຽວກັບລາຄາບິດຄອຍ ແລ້ວກະຄວາມເປັນເຈົ້າຂອງຂອງບິດຄອຍ. ຂ້າພະເຈົ້າຄິດວ່າ ເຫັນບໍ່ ຄັນໄວໜຸ່ມນີ້ນະ ຄິດວ່າ ເອີຍ mechanic ຂອງບິດຄອຍມັນມາຈັ່ງໃດ ແລ້ວເປັນຫຍັງມັນຖືກຍອມຮັບ? ບັດນີ້ເຮົາມາເບິ່ງວ່າ ເອົ້າ ແລ້ວເປັນຫຍັງຫຼຽນ cryptocurrency ອື່ນບໍ່ຖືກຍອມຮັບ? ຍ້ອນເຂົາເຈົ້າບໍ່ສາມາດຮຽນແບບຄວາມເປັນບິດຄອຍ ຫຼືວ່າມັນບໍ່ສາມາດຮຽນແບບຄວາມເປັນຄຳນີ້ໄດ້. ຂ້າພະເຈົ້າຢາກບອກວ່າ LBB ກາຍມາເປັນ layer 2 ຂອງຄຳ ແບບດຽວກັບ layer 2 ຂອງບິດຄອຍ ເຫັນບໍ່? ກັບກາຍມາເຈົ້າສາມາດໃຊ້ຄຳນະ ໄປເປັນໃຊ້ facilitate ອື່ນໄດ້. ກໍຄືຄຸນກອບບອກວ່າ ເອີຍ ເລືອກຄຳຫຼືບໍ່ເລືອກບິດຄອຍ ຂ້າພະເຈົ້າວ່າເລືອກສອງອັນເລີຍກໍໄດ້. ເລືອກໄດ້ທັງຄູ່. ເລືອກ ແມ່ນແລ້ວ. ອັນຄຳຖາມທີສອງເມື່ອກີ້ວ່າ ເປັນຫຍັງມັນຄື fluctuate? ຂ້າພະເຈົ້າຄິດວ່າ ເຮົາ ໃນຄວາມເປັນຈິງນີ້ນະ ຂ້າພະເຈົ້າຄິດວ່າ ຊັບສິນອັນໃດກໍຕາມນີ້ນະ ຖ້າວ່າມັນຂຶ້ນຮອດຈຸດທີ່ມັນຂຶ້ນ ແລ້ວມັນກໍຈົ່ງມີຈຸດທີ່ມັນລົງ ແຕ່ວ່າເຮົາມາເບິ່ງວ່າຖານຂອງມັນຢູ່ໃສ. ປັດຈຸບັນນີ້ນະ ສິ່ງທີ່ຄົນຄິດຫັ້ນນະ ຄົນນະນຳມາປຽບທຽບ ສິ່ງທີ່ເກີດເຫັນໃຫ້ມັນລົງລະ ຮູ້ສຶກວ່າລົງຫຼາຍ ເຮົາມັກປຽບທຽບຈຸດດອຍທີ່ສຸດ ຈຸດທີ່ມັນສູງທີ່ສຸດ ແລ້ວລະ ເຮົາລະບໍ່ເຄີຍຄິດວ່າຊັບສິນທຸກຢ່າງນະ ມັນຂຶ້ນນະ ມັນຕ້ອງມີຢຸດພັກ. ແຄ່ມັນຢຸດພັກ ເຮົາມາເບິ່ງວ່າ ຄັນສົມມຸດວ່າຄຳ ຍົກຕົວຢ່າງ ຂ້າພະເຈົ້າເວົ້າເປັນເງິນກີບຊະເນາະ ເພາະຫຼາຍໆທ່ານຢູ່ນີ້ ຄຳ ປີ 2019 ຄຳຢູ່ 8 ລ້ານກີບ ຂຶ້ນໄປຮອດ 20 ລ້ານ ລົງມາ 15 ລ້ານ ຄົນໂວຍວາຍວ່າຄຳລົງຫຼາຍ ຊິເອົາຄຳໄປຂາຍໝົດ ຢູ່ໜ້າຮ້ານຄຳພູວົງຄົນເຕັມ. ເຮົາເລີຍບອກວ່າ ເອົ້າ 8 ໄປ 15 ມັນຂຶ້ນເກືອບສອງເທົ່າ ແຕ່ມັນເຄີຍຂຶ້ນໄປ 20 ແລ້ວມັນລົງມາ 15 ເຈົ້າຮູ້ສຶກ ສະນັ້ນສິ່ງທີ່ເກີດຂຶ້ນຄືເຈົ້າໄປຊື້ຄຳຕອນ 20 ເຈົ້າຮູ້ສຶກວ່າມັນລົງ ບໍ່ເອົາໄກ ມື້ກ່ອນນີ້ຄຳຂຶ້ນໄປສູງສຸດເນາະ ມັນລົງມາມື້ວານນີ້ ຄົນຮູ້ສຶກເຕັມໜ້າຮ້ານໄປຂາຍຄຳ. ເອົ້າ ຄຳຕອນນີ້ນະ ຊ່ວງເທດສະການຄຳ ຄຳ all time high ຄົນກໍຍັງຮູ້ສຶກ ແມ່ນ ໃຊ່ ວັນນີ້ all time all time high ທັງຢູ່ລາວ ທັງຢູ່ທົ່ວໂລກ ຄຳ all time high ຕ້ອນຮັບເທດສະການຄຳລາວ. ຕ້ອງໃຫ້ LBB ຈັດບ່ອຍໆ ຈະໄດ້ all time high ທຸກປີ. ຕ້ອງໃຫ້ເທດສະການຄຳລາວຈັດທຸກປີ. ຈັດບ່ອຍໆ ຈະໄດ້ all time high ໃໝ່ນະ. ດຽວຜົມຈະບອກກ່ອນ. ຍັງ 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 ໃຈເຢັນ. ສະນັ້ນຂ້າພະເຈົ້າຄິດວ່າ ເຫັນບໍ່? ສະນັ້ນເລື່ອງຂອງວ່າ ຖ້າວ່າເຮົາແບ່ງ ບັດນີ້ເຮົາຈະມາເບິ່ງເລື່ອງຂອງມັນ fluctuate ມັນຂຶ້ນກັບແຜນເຮົາ. ສິ່ງທີ່ຂ້າພະເຈົ້າໃນນາມຂອງຄົນທີ່ມັກແນະນຳເລື່ອງຂອງການລົງທຶນເນາະ ໂດຍສະເພາະແມ່ນຂ້າພະເຈົ້າເຮັດຢູ່ໃນສາຍຄຳ ຂ້າພະເຈົ້າກໍເລີຍມັກບອກວ່າໃຫ້ລົງທຶນແບບທະຍອຍສະສົມທຸກໆເດືອນ ແລ້ວວາງແຜນເຂົ້າໄປ. ຂ້າພະເຈົ້າຄິດວ່າຖ້າເຮົາວາງແຜນແລ້ວ ລົງທຶນແບບສະໝ່ຳສະເໝີທຸກໆເດືອນ ເປັນເວລາໃຫຍ່ໆເນາະ 3 ປີ 5 ປີ ທ່ານຈະບໍ່ເຄີຍເຫັນຄຳມາຈຸດເກົ່າທີ່ທ່ານລົງທຶນຕັ້ງແຕ່ day one ເລີຍ. ອັນນີ້ຮັບປະກັນ. ຂ້າພະເຈົ້າຄິດວ່າເຮົາສາມາດແບ່ງ portfolio ມາເປັນຫຼາຍ portfolio ຄືພອດໄລຍະຍາວເລີຍ ເຮົາຕ້ອງມາເບິ່ງວ່າເຮົາຕ້ອງມີເທຣດ 20 ປີ. ໂອເຄ ໃນຫັ້ນກໍເຮົາກໍແບ່ງ portfolio ວ່າເຮົາຊິຖືຫຸ້ນ ຖືອະສັງຫາ ຖືອີ່ຫຍັງຕ່າງໆ ໃນຫັ້ນໃຫ້ມີຄຳ. ໂດຍຫຼັກການແລ້ວເພິ່ນໃຫ້ມີຄຳຢູ່ປະມານ ແຕ່ກ່ອນໃຫ້ 10 ເດ້ ດຽວນີ້ portfolio ຫຼາຍໆ advisor ເຂົາເຈົ້າແນະນຳຄຳຂຶ້ນມາປະມານ 25-30% ກໍຖືວ່າຄຳມີຄວາມ stable ແລະ ມີຄວາມສ່ຽງໜ້ອຍລົງ ແຕ່ວ່າມີ performance ທີ່ດີຂຶ້ນ. ເຂົາເຈົ້າກໍແນະນຳໃນ long term investment. ບັດນີ້ໄລຍະກາງກໍຢູ່ປະມານ 5 ປີລົງມາເນາະ ຫຼືວ່າ 3 ປີລົງມາ ແລ້ວແຕ່ຄົນ. ອັນນີ້ເຮົາກໍໃຫ້ຈັດ portfolio ແບບໜຶ່ງ. ສ່ວນເລື່ອງຂອງ portfolio ທີ່ 1 ປີລົງມາ ອັນນີ້ກໍແມ່ນຈັດອີກໜຶ່ງ. ຂ້າພະເຈົ້າຈະບໍ່ເວົ້າເລື່ອງຊິງເລີຍເນາະ ຊື້ມື້ນີ້ຂາຍມື້ອື່ນເລີຍ ອັນນັ້ນມັນຄ່ອນຂ້າງຈະສ່ຽງ. ອັນທີ່ເຮົາຈັດເປັນສາມແບບຊີ້ນະ ເພື່ອວ່າເຮົາຈະໄດ້ວາງແຜນທີ່ມັນຕ່າງກັນ. ສະນັ້ນເຮົາຈະມາເບິ່ງວ່າເງິນເຮົານະມີ purpose ຫຼືມີເປົ້າໝາຍແຕ່ລະອັນນີ້ບໍ່ຄືກັນເລີຍ. ຂ້າພະເຈົ້າຈະແນະນຳ ອັນນີ້ເວົ້າສ່ວນໂຕເນາະ ຂ້າພະເຈົ້າຈະແນະນຳລູກນ້ອງເລີຍວ່າ ຖ້າເຈົ້າຢາກທ້ອນເງິນຊື້ຊັບສິນອັນໃດໜຶ່ງຫັ້ນນະ ເຈົ້າທ້ອນເປັນເງິນສົດນີ້ນະ ເງິນມັນຂຶ້ນ ອັດຕາແລກປ່ຽນມັນເໜັງຕີງ ຊີ້ເນາະ ເຮົາກໍໄປຊື້ເຄື່ອງມັນກໍແພງຂຶ້ນ. ເຮົາຊື້ iPhone ເຮົາກໍຕ້ອງຊື້ ເຮົາຊື້ເປັນໂຄດເປັນເງິນກີບກໍຈິງຢູ່ ແຕ່ iPhone ເຂົາເຈົ້າຂາຍເປັນເງິນຫຼຽນ ແມ່ນບໍ່? ເດັກນ້ອຍເຂົາເຈົ້າບໍ່ສາມາດທ້ອນເງິນ ເຂົາເຈົ້າອາດຈະທ້ອນເງິນໄດ້ເດືອນລະ 100 ຫຼຽນ 100 ຫຼຽນ ເອົາ 100 ໂດລານີ້ convert ແລ້ວໄປຊື້ຄຳໄວ້ກ່ອນ. ໂດຍສະເພາະມີແອັບ LBB ບໍ ແອັບ EasyGo ນີ້ນະ ດຽວນີ້ມັນຊື້ງ່າຍຂຶ້ນ. ເຈົ້າໄປທ້ອນແລ້ວໄປ convert ໄວ້ກ່ອນ ພໍເຈົ້າໄດ້ເງິນຄົບໄປລະປຸບ ເຈົ້າໄປຂາຍຄຳ. ດີບໍ່ດີ ເຈົ້າຕັ້ງເປົ້າວ່າໂທລະສັບ 40 ລ້ານ ເຈົ້າທ້ອນເດືອນລະ 4 ລ້ານ ພໍໄປ convert ຄົບ 40 ລ້ານນະ ເງິນເຈົ້າເຫຼືອ ເພາະຄຳມັນຂຶ້ນ. ອັນນີ້ແມ່ນເປົ້າໝາຍໄລຍະສັ້ນ ຖ້າຊື້ລົດຊື້ຫຍັງຕ່າງໆ ຂ້າພະເຈົ້າ ແນ່ນອນ ການລົງທຶນ ຖ້າບຸກຄົນໃດທີ່ວ່າບໍ່ມີວິໄນໃນອັນນັ້ນ ເຈົ້າບໍ່ສາມາດທ້ອນເງິນໄດ້ ເຈົ້າບໍ່ສາມາດເກັບໄດ້ທຸກໆເດືອນ. ອັນນີ້ຖືວ່າເຈົ້າປາໄຊໃນໂຕເຈົ້າເອງເລີຍ. ຄັນວ່າມີບອກວ່າ ເອີ ເດືອນໜ້າຈຶ່ງທ້ອນ ອັນນີ້ຖືວ່າ ອັນນີ້ເສຍໄຊໄປເຄິ່ງໜຶ່ງ. ການລົງທຶນໄລຍະຍາວນີ້ນະ ແມ່ນສູ້ກັບຜູ້ດຽວ ແມ່ນໃຈເຮົາ. ໂອເຄ ພີ່ກອຟໄດ້ມີເທັກນິກໃດແດ່? ພີ່ກອຟເປັນສາຍໃດ? ຮະ ມີເຍອະເລີຍ ແຕ່ວ່າເຄີຍມີ ມີຫຼາຍ ແຕ່ວ່າທຳມະດາເນີ້ຍ ຖ້າ ຜົມເຄີຍມີໄປຟັງນັກລົງທຶນທີ່ໄທນະຮະ ຄົນໜຶ່ງເຂົາບອກວ່າຊື້ທຸກລາຄາ ຄືເຂົາໄມ່ໄດ້ພູດວ່າຊື້ທຸກລາຄາ ເຂົາຮຽກວ່າຊື້ໂດຍໄມ່ສົນໃຈລາຄາ. ເຄີຍມີເປັນຄົນດັງຄົນໜຶ່ງເຂົາພູດໄວ້ ເຂົາບອກວ່າຊື້ທອງໂດຍໄມ່ສົນໃຈລາຄາ ເພາະວ່າເຂົາຄິດວ່າຖ້າໃນໄລຍະຍາວເນີ້ຍ ມັນຍັງໄງກໍຂຶ້ນ ແຕ່ອາດຈະແບບຈັງຫວະການຊື້ ເຊັ່ນ ຖ້າທອງຍິ່ງຂຶ້ນເນີ້ຍ ຢ່າເພິ່ງຊື້ ອາດຈະລໍລົງ. ແຕ່ຖ້າເມືອງໄທເນີ້ຍ ສ່ວນໃຫຍ່ກໍຈະມີວິເຄາະວ່າຕອນນີ້ສະປອດເປັນຍັງໄງ ຢ່າງຕອນເນີ້ຍລາຄາທອງ ຖ້າຊື້ວັນນີ້ເນີ້ຍ ກໍຄືໂອກາດດອຍສູງ ເພາະວ່າມັນ all time high ນະຄັບ ອາດຈະຕ້ອງລໍຫຍໍ້ປັບຕົວລົງມາ ໂດຍຕອນເນີ້ຍ ຕອນນີ້ມັນຢູ່ 3,500 ເມື່ອກີ້ຜົມດູໄປວ່າ 3,550 ປີເນີ້ຍ ທາງແບັງເມືອງນອກທຸກຄ້າຍແລ້ວກັນ ເຂົາບອກວ່າໜ້າຈະຂຶ້ນອີກປະມານສັກ 3,700 ຫຼື 3,750 ກໍຄືໜ້າຈະຂຶ້ນຈາກນີ້ອີກໄປປະມານສັກ 10% ຊຶ່ງປີນີ້ເນີ້ຍ ຕ້ອງບອກວ່າທອງເນີ້ຍຂຶ້ນມາປະມານສັກ 20 ກວ່າເປີເຊັນແລ້ວ ປີນີ້ປີດຽວ ສະເພາະປີນີ້ ກໍຄືຄົນທີ່ທຳໃຫ້ຂຶ້ນເຍອະທີ່ສຸດປີເນີ້ຍ ແນ່ນອນກໍຄືຄຸນໂດນັລ ທຣຳ ມີໄມ່ກີ່ຄົນເນາະ ຊຶ່ງນີ້ເຂົາຢູ່ມາເນີ້ຍ 6 ເດືອນ ເອະ ດຽວນະ ມົກກະລາ ປະມານ 7 ເດືອນ 7 ເດືອນຍັງຂະໜາດນີ້ອະ ແລ້ວເຂົາຍັງເຫຼືອອີກ ເຂົາມີ 4 ປີນະເປັນເທີມ ສະນັ້ນອີກ 4 ປີ ອີກ 3 ປີກວ່າເນີ້ຍຈະຂະໜາດໄຫນ? ສະນັ້ນຢ່າງທີ່ບອກຄືໂລກເຮົາຢູ່ໃນຍຸກທີ່ມັນ ເຂົາຮຽກວ່າມັນເສດຖະກິດມັນໄມ່ປົກກະຕິລະ ມັນຈະໄມ່ເໝືອນແຕ່ກ່ອນນະຄັບ ມີຣັດເຊຍ ຢູເຄຣນ ມີຈີນ ໄຕ້ຫວັນ ມີອາເມລິກາ ຈີນ ມີອະໄລ ສະນັ້ນຍິ່ງມີຄວາມໄມ່ແນ່ນອນສູງເນີ້ຍ ຍັງໄງສິນຊັບທອງຄຳເນີ້ຍ ກໍເປັນສິນຊັບທີ່ເຮົາຄິດວ່າໄລຍະຍາວເນີ້ຍດີ ພຽງແຕ່ວ່າການລົງທຶນຫຼືກົນລະຍຸດທີ່ເວລາເຮົາຈະແນະນຳລູກຄ້າເນີ້ຍ ກໍເຮົາຕ້ອງລໍຈັງຫວະທີ່ເວລາມັນຫຍໍ້ ເຊັ່ນແນວຮັບຕອນນີ້ອາດຈະຢູ່ປະມານສັກ 3,450 ຊຶ່ງມັນຫຍໍ້ ມັນຂຶ້ນມາເຍອະແລ້ວນະຄັບ ກໍອາດຈະລໍຈັງຫວະຫຍໍ້ ແລ້ວກໍທະຍອຍຊື້ເກັບ ຊື້ເກັບ ອາດຈະເປັນ DCA ກໍໄດ້ ຊື້ເດືອນໜຶ່ງກໍຄ່ອຍໆຊື້ເກັບທີລະກຳໜຶ່ງ ທີລະກຳ ຊື້ຜ່ານແອັບ ຫຼືຈະໄປຊື້ທີ່ຮ້ານ ຫຼືອາດຈະເອົາໄປແລກເປັນທອງເກັບໄວ້ນະຄັບ ເພາະວ່າຖ້າເຮົາຊື້ ຫຼືວ່າຄ່ອຍໆທະຍອຍເກັບເນີ້ຍ ຍັງໄງໄລຍະຍາວເນີ້ຍ ມູນລະຄ່າທອງຄຳມັນກໍຂຶ້ນ ພຽງແຕ່ວ່າຕອນທີ່ຊື້ຂາຍທອງເນີ້ຍ ມັນກໍຈະມີກຸ່ມໜຶ່ງທີ່ຊອບແບບເກັງກຳໄລເນາະ ຊື້ໆເກັງ ຊື້ໆຂາຍໆ ຊື້ໆຂາຍນະຄັບ ຖ້າເກັງກຳໄລເນີ້ຍ ເຮົາກໍຄວນຈະມີພອດ ຢ່າງທີ່ຄຸນອາເລັກບອກວ່າ ອາດຈະມີພອດບາງສ່ວນເອົາມາເກັງກຳໄລ ແຕ່ອາດຈະມີອີກສ່ວນໜຶ່ງທີ່ເຮົາຊື້ແລ້ວກໍເກັບໄລຍະຍາວໄປ ເພື່ອຮັກສາມູນລະຄ່າເງິນຂອງເຮົາໃນການເກັບນະຄັບ ເພາະວ່າຖ້າດູທອງຄຳສະເລ່ຍເນີ້ຍ ເຮົາຍັງຄິດວ່າປີໜຶ່ງເນີ້ຍ ໜ້າຈະໄດ້ປະມານສັກ 7 ເຖິງ 10% ແລ້ວແຕ່ນະຄັບ ພຽງແຕ່ວ່າທອງທີ່ຂຶ້ນມາເຍອະມາກໃນຊ່ວງນີ້ເນີ້ຍ ມັນຂຶ້ນມາຈາກໂດນັລ ທຣຳ ແລະອີກເລື່ອງໜຶ່ງທີ່ຕອນເນີ້ຍ ສິ່ງທີ່ກຳລັງຈະເກີດກໍຄືທາງອາເມລິກາເນີ້ຍກຳລັງຈະລົດດອກເບ້ຍ. ສະນັ້ນພໍອາເມລິກາຈະລົດດອກເບ້ຍເນີ້ຍ ພວກ risk asset class ໄມ່ວ່າຈະເປັນຫຸ້ນເອີຍ ທອງເອີຍ ຕອນນີ້ກໍວິ່ງກັນເຍອະມາກນະຄັບ ໃນຕົວຕະຫຼາດຂອງຕົງນີ້. ເຊິ່ງແນ່ນອນວ່າທອງເນີ້ຍ ມັນມີຂ່າວທີ່ເອຟເຟັກຈາກຝັ່ງອາເມລິກາເຍອະ. ຄືທອງຄຳເນີ້ຍ ຜົມວ່າໄມ່ວ່າຈະລາວຫຼືໄທເນີ້ຍເໝືອນກັນ ກໍຄືລັດຖະບານໂລຄັລ ຢ່າງເຊັ່ນລັດຖະບານໄທຢ່າງເງີ້ຍນະຄັບ ໄມ່ສາມາດມີເອຟເຟັກໃນລາຄາທອງ ທອງຈະຂຶ້ນຈະລົງເນີ້ຍໄມ່ໄດ້ຢູ່ກັບ ມັນຢູ່ທີ່ລາຄາຕະຫຼາດໂລກ ຢູ່ທີ່ລາຄາຕະຫຼາດໂລກ ໄມ່ມີຄົນ ແລ້ວຖາມວ່າມີຄົນທີ່ ເຂົາຮຽກວ່າອະໄລອະ ມານິປູເລດໄດ້ໄໝ? ມີຄົນຄວບຄຸມລາຄາໄດ້ໄໝ? ເໝືອນຫຸ້ນບາງຕົວອະໄລຢ່າງເງີ້ຍ ເຊິ່ງອັນນີ້ເປັນໄປໄມ່ໄດ້. ຄົນທີ່ຈະຄຸມໄດ້ເນີ້ຍ ຕ້ອງເປັນແບບແບັງຊາດທີ່ໃຫຍ່ມາກ ຫຼືອະໄລ ເຊິ່ງໂອກາດທີ່ຈະຄວບຄຸມລາຄາທອງເນີ້ຍຍາກ. ສະນັ້ນມັນມີວິທີ ກໍຄືມັນເປັນຕະຫຼາດທີ່ວ່າເປັນແຟເກມ ແລ້ວຜົມຄິດວ່າດ້ວຍປັດຈຸບັນເນີ້ຍ ລາຄາມັນໂປ່ງໃສມາກ. ໂປ່ງໃສໝາຍຄວາມວ່າ ດຽວນີ້ມີແອັບນະຄັບ ດູແອັບແລ້ວກໍໄປດູລາຄາເມືອງນອກກໍເຍອະນະຄັບ. ສະນັ້ນໃນການຊື້ຂາຍເນີ້ຍ ຜົມວ່າດຽວນີ້ມັນໂປ່ງໃສ. ແຕ່ອີກອັນໜຶ່ງທີ່ຜົມກໍ ຢ່າງເມືອງໄທທີ່ຜົມພະຍາຍາມຈະແຊແລ້ວກັນນະຄັບ ວ່າສິ່ງໜຶ່ງທີ່ເຮົາກໍຄິດວ່າສຳຄັນກໍຄືການຊື້ກັບ ເຂົາຮຽກວ່າຄົນທີ່ມີຄວາມໜ້າເຊື່ອຖືນະຄັບ. ຢ່າງທີ່ໄທເນີ້ຍ ແຕ່ກ່ອນເຮົາກໍຈະມີພວກ ເຂົາຮຽກວ່າອະໄລນະ ເມືອງໄທເຂົາຮຽກວ່າໂບຣກເຖື່ອນ ພວກໂບຣກເອັຟເອັກซ์ ຜົມວ່າທີ່ລາວກໍໜ້າຈະມີພວກໂບຣກແບບເທຣດຟໍເລັກ XAU XAU ອະໄລຢ່າງເງີ້ຍ ເຊິ່ງສ່ວນໃຫຍ່ອະ ຄົນທີ່ຈະໄປລົງທຶນພວກນີ້ເນີ້ຍ ກໍອາດຈະຕ້ອງລຸ້ນວ່າໄດ້ເງິນຄືນໄໝນະ ໄປເອົາເງິນໄປຕ້ອງໄປລຸ້ນວ່າໄດ້ເງິນຄືນໄໝ. ແຕ່ດຽວນີ້ຢ່າງທີ່ບອກວ່າພໍມີທັງແອັບຂອງທັງ EasyGold ຫຼືທັງ LBB ເນີ້ຍ ຄົນລາວກໍຄືໄມ່ຕ້ອງໄປແລ້ວ ມີທາງເລືອກໃນການທີ່ຈະສາມາດເຂົ້າມາລົງທຶນກັບ ມີຕົວຕົນ ມີຮ້ານຈິງ ມີເຫັນທີ່ຢູ່ຈິງໄດ້ນະຄັບ. ເຊິ່ງນີ້ຜົມວ່າມັນເປັນຂໍ້ດີນະຄັບ ແລ້ວກໍຊື້ຂາຍງ່າຍໃນການທີ່ລັອກອິນ ແລ້ວກໍທຳ KYC ນະຄັບ. ອັນນີ້ມັນເປີດ 24 ໄໝ? ເປີດ 24 ອໍ ເປີດ 24 ດ້ວຍ. ໂອ້ ຂະຫຍັນຈິງໆ. ຄົນໄທຍັງໄມ່ເປີດ 24 ນະ ຄົນໄທປິດ 4 ຊົ່ວໂມງ. ອໍ ປິດ 4 ຊົ່ວໂມງ. ອັນນີ້ຂະຫຍັນ 24 ຊົ່ວໂມງ. ໂອເຄ ສຳລັບທອງຄຳເນາະ ແມ່ນພອດທີ່ເອົາໄວ້ແບບວ່າສະເຕເບິນ ແບບວ່າໄລຍະຍາວປະມານຈັກເປີເຊັນ ແລ້ວກໍແມ່ນພອດທີ່ວ່າເອົາໄວ້ແບບວ່າສຳລັບຈິດໃຈສາຍຊິ່ງ ຈິດໃຈສາຍຊິ່ງ ຫຼືວ່າບໍ່ມີເລີຍສາຍຊິ່ງ? ບໍ່ ເຮົາກໍຍັງມີຢູ່ເນາະ ເພາະວ່າເຮົາກໍຍັງເທຣດ ແລ້ວກໍຍັງເບິ່ງກະດານ ບອກໝູ່ມັນມັກຖືກເດ້ ບອກຫຼິ້ນເອງມັນມັກຜິດ. ເພາະວ່າເຮົາມີອາລົມ ຕອນເຮົາບອກໝູ່ນີ້ ເຮົາເວົ້າເລື່ອງຂອງຟັນດາເມັນທັລ ແລ້ວເຮົາເວົ້າວິເຄາະຕາມເຫດຕາມຜົນ. ຍາມໃດກໍຊ່າງທີ່ວ່ານັກລົງທຶນນີ້ນະ ຫຼືວ່ານັກເທຣດນີ້ນະ ເອົາອາລົມມາເປັນໂຕຕັ້ງນີ້ນະ ຍາມໃດມັນມັກເສຍເງິນ. ສະນັ້ນຂ້າພະເຈົ້າກໍເລີຍວ່າ ແຕ່ວ່າຄົນເຮົານີ້ປາສະຈາກບໍ່ໄດ້ເນາະ ແມ້ທັງພະຍັງໂລບດຽວນີ້ນະ. ກໍເລີຍຄິດວ່າອັນນີ້ມັນຄືຊິຍາກຢູ່. ເມື່ອກີ້ເນາະ ຂ້າພະເຈົ້າໄດ້ຍິນທາງຄຸນກອບເວົ້າເລື່ອງອາເມລິກາ ແລະເພື່ອຂ້າພະເຈົ້າຢາກຄອນວິນພິທີກອນໜ້ອຍໜຶ່ງ ຂ້າພະເຈົ້າເລີຍຢາກໃຫ້ເຫດຜົນຕົວນີ້ວ່າຄຳນີ້ນະ ເພິ່ນບອກວ່າດອກເບ້ຍຊິລົງ ແລະຄຳຊິຂຶ້ນ. ຂ້າພະເຈົ້າເຊື່ອວ່າດອກເບ້ຍຍັງຢູ່ທໍ່ເກົ່າ ຄຳກໍຊິຂຶ້ນ. ຍ້ອນເຫດຜົນຈັ່ງຊີ້ ປັດຈຸບັນນີ້ນະ ອາເມລິກາມີໜີ້ 3 ລ້ານລ້ານໂດລາ ຫຼື 30 ລ້ານລ້ານໂດລາເນາະ 30 ທຣິລຽນ. ບັດນີ້ 30 ທຣິລຽນ ດ້ວຍດອກ 5 ເປີເຊັນ 5 ເປີເຊັນ ປັດຈຸບັນນີ້ເນາະ ເຮົາກໍລອງໄລ່ເບິ່ງວ່າອາເມລິກາຕ້ອງເສຍດອກຢູ່ປະມານ 1.5 ທຣິລຽນ ຫຼື 1.5 ລ້ານລ້ານ. ຖ້າວ່າດອກສ່ຳນີ້ນະ ເປັນຫຍັງເຂົາເຈົ້າຄືຢາກຫຼຸດດອກ? ເພື່ອວ່າບໍ່ຢາກເສຍດອກຫຼາຍ. ແຕ່ຖ້າສົມມຸດວ່າເຂົາເຈົ້າຍັງຮັກສາດອກສ່ຳນີ້ນະ ແປວ່າເງິນໃໝ່ມັນຈະອອກມາຈາກລະບົບ ເງິນໃໝ່ອອກມາຈາກລະບົບ ແລ້ວມັນຕ້ອງໄປຊື້ແອັດເຊັດ ໄປຊື້ຫຸ້ນ ໄປຊື້ອະສັງຫາ ໄປຊື້ບໍລິສັດ. ໜຶ່ງໃນຫັ້ນມັນຕ້ອງແອັດເຊັດຄລາສ ກໍຄືຄຳ. ໂອເຄ ອັນນັ້ນແມ່ນເຫດຜົນທີ່ວ່າເຮົາຄິດວ່າເຖິງວ່າມັນຊິບໍ່ລົງ ເພາະວ່າເງິນພວກນີ້ນະ ມັນເງິນທີ່ຕ້ອງຢູ່ກັບສະຖາບັນ ສະຖາບັນເຂົາເຈົ້າຕ້ອງບໍລິຫານຄວາມສ່ຽງ. ຄັນປະໄວ້ລ້າໆ ມັນຊິເຟີ້. ອັນນັ້ນອັນທີໜຶ່ງ ອັນທີ ອັນນັ້ນແມ່ນເຫດຜົນທີ່ຂ້າພະເຈົ້າຢາກຮອງຮັບ. ເຫດຜົນທີສອງ ບັດນີ້ ອັນດຽວກັນ ຖ້າມັນລົງບັດນີ້ ສະຖາບັນການເງິນພັດສາມາດມີກຳລັງໄປກູ້ໄດ້ອີກ. ສະຖາບັນການເງິນເຂົາເຈົ້າບໍ່ໄດ້ເຊົາເຮັດວຽກ ເຂົາເຈົ້າຈະເຮັດຕະຫຼອດ ເພາະເຂົາເຈົ້າເຫັນວ່າມີໂອກາດສາມາດໄດ້ເຂົ້າໄປຫາແຄປິຕໍທີ່ເປັນຕົ້ນທຶນເງິນຖືກ. ເຂົາເຈົ້າເຮັດຫຍັງ? ເຂົາເຈົ້າໄປກູ້ເພື່ອໄປຊື້ແອັດເຊັດຄືເກົ່າບັດນີ້. ທີໜຶ່ງຫຼືສອງ ຕອນນີ້ນະ ໂລກເຮົາມັນບໍ່ສາມາດຍ່າງຖອຍຫຼັງໄດ້ແລ້ວຕອນນີ້ນະ. ໂລກເຮົາມີແຕ່ໄປໜ້າ ແລ້ວກໍໄປໜ້າ ແລ້ວກໍໄປໜ້າ. ເຮົາບໍ່ສາມາດຈິນຕະນາການໄດ້ແລ້ວວ່າເງິນຊິເຊົາເຟີ້. ອັນນີ້ເຮົາໝົດສິດຄິດໄດ້ເລີຍ. ສະນັ້ນ ທຸກໆທ່ານທີ່ນັ່ງຄິດຢູ່ນີ້ນະ ໃຫ້ຄິດເລີຍວ່າຊິເຮັດຈັ່ງໃດຮັກສາມູນຄ່າເງິນຂອງເຮົາເນາະ. ບໍ່ແມ່ນແຕ່ເງິນກີບເດ້ ທຸກໆເງິນ. ອັນນີ້ຂ້າພະເຈົ້າເວົ້ານີ້ແມ່ນເງິນໂດລາສະເພາະ. ອາເມລິການີ້ມີໜີ້ທີ່ເປີດເຜີຍ ຖ້າໄປເບິ່ງຢູ່ເວັບໄຊ ໜີ້ແລ່ນຕະຫຼອດເວລາ. ໜີ້ແລ່ນຕະຫຼອດເວລາ ໜີ້ທີ່ແລ່ນຕະຫຼອດເວລາ ເຂົາເຈົ້າຄຳນວນມາຈາກປະຊາຊົນ ເຂົາເຈົ້າຄຳນວນມາຈາກອິນຟຣາສະຕຣັກເຈີ ຄຳນວນມາຈາກພາສີ ມາຈາກ ພະນັກງານເນາະ ອັນນັ້ນມາຈາກເດັບຫຍັງຕ່າງໆ ໜີ້ແລ່ນຂຶ້ນຕະຫຼອດເວລາ. ສະນັ້ນ ດອກເບ້ຍຊິຂຶ້ນຫຼືຊິລົງ ແອັດເຊັດເນີ້ຍ ພວກນີ້ນະຕ້ອງຂຶ້ນ ເພາະວ່າເງິນມັນອິນເຈັກເຂົ້າໄປສະຖາບັນ. ເຈົ້າ. ເຫັນບໍ່? ຊິຂຶ້ນຫຼືລົງ ເງິນມັນກໍອິນເຈັກເຂົ້າໄປສະຖາບັນຄືເກົ່າ. ໂດຍ ເຮົາກໍຈິນຕະນາການວ່າເຂົາຊິເອົາເງິນນັ້ນໄປເຮັດຫຍັງແຫຼະ. ໂອເຄ ກໍຖືວ່າຕ້ອງໄດ້ສຶກສາຫຼາຍປັດໄຈເຕີບເນາະ. ບາດນີ້ເວລາເຮົາເວົ້າເລື່ອງຂອງການລົງທຶນໃນທອງຄຳນີ້ ທອງຄຳນີ້ ຄັນຊິເວົ້າແລ້ວມັນກໍມີສອງປະເພດຫຼັກໆເນາະ ແມ່ນບໍ່? ມີເປັນ physical gold ແລ້ວກໍເປັນ digital gold ເນາະ. ອາດຈະເລີ່ມໃຫ້ພີ່ກອບແຊໜ້ອຍໜຶ່ງວ່າ ຢູ່ໄທເນາະ ຮູບແບບຂອງການລົງທຶນໃນ physical gold ເປັນຈັ່ງໃດແດ່? ຕະຫຼາດຢູ່ໄທເປັນຈັ່ງໃດ? ເພາະວ່າບາງເທື່ອບັນດາທ່ານຜູ້ຊົມເນາະ ທີ່ວ່າມາຈາກປະເທດອື່ນ ເພິ່ນອາດຈະຢາກເຂົ້າໃຈໃນຕະຫຼາດຂອງໄທເອງ ແລະ ຂອງລາວເອງ ວ່າລັກສະນະຮູບແບບ landscape ຂອງການລົງທຶນ ປຽບທຽບລະຫວ່າງ physical gold ກັບ digital gold ນີ້ ມັນເປັນຈັ່ງໃດເນາະ? ก็ถ้า physical gold ก็จะเหมือนที่เรารู้จักกัน ก็คือเดินไปที่ร้าน เอาเงินสดให้ แล้วก็รับทองคำมา ผมว่าอันนี้น่าจะรู้กันนะครับ เมืองไทยเขาจะเป็นร้านทองตู้แดง แต่ปุ๊บตอนนี้ยิ่งมีเทคโนโลยีนะครับ การจ่ายเงินผ่าน QR หรืออะไรที่มันดีขึ้นเนี่ย แน่นอนทุกคนก็จะเริ่มไปทาง digital gold digital gold ก็คือซื้อขายผ่านแอป ซื้อขายผ่านออนไลน์ ซึ่งคำว่าซื้อผ่าน digital gold เนี่ย ก็ไม่ได้หมายความว่าซื้อขายบนแอปนะครับ ก็สามารถไปรับทองจริงได้ หมายความว่าซื้อปุ๊บไปรับทองที่ร้านได้ อันนี้ก็จะเป็นที่เมืองไทย ซึ่งเมืองไทยเนี่ย จริงๆ เมืองไทยเนี่ย ตลาดทองเนี่ย มันจะมีอีก sector หนึ่ง เขาเรียกว่า sector trading ก็คือจะอยู่ในตลาดหลักทรัพย์นะครับ เขาเรียกว่า gold future ก็คือจะซื้อขายแบบ hedging trading เก็งกำไรได้ ก็คือถ้าใครเก็งกำไรเนี่ยจะไปอยู่ฝั่งนั้น ถ้าใครจะซื้อขาย physical เนี่ยก็จะมาที่ร้านทอง แล้วก็ส่วนใหญ่เทรนด์ที่มาตอนนี้ก็คือเป็น digital gold ก็คือซื้อขายผ่านแอปนะครับ แล้วก็สามารถรับของ ซึ่งจริงๆ ต้องบอกว่าเทรนด์ digital gold ในเมืองไทยเนี่ยก็โตเยอะมากนะครับ ทุกปีเนี่ย 200-300% แล้วก็ง่ายต่อการเข้าถึง เพราะว่าเมืองไทยเนี่ย คนไทยก็ชอบทองอยู่แล้ว แล้วก็สามารถเข้าถึง ซึ่งตอนนี้เคยมีการประเมินว่าคนซื้อขายทองในแอป เยอะเท่ากับคนลงทุนในตลาดหุ้นไทย ໂອ້ ແມ່ນຫວາ? ເຍອະພໍໆກັນເລີຍ ເພາະຄົນລົງທຶນໃນຕະຫຼາດຫຸ້ນໄທເນີ້ຍມີປະມານສັກ 3 ລ້ານ 5 ອະໄລຢ່າງເງີ້ຍ ເຊິ່ງຕອນນີ້ຖ້າເອົາຄົນຊື້ຂາຍທອງໃນໄທເນີ້ຍ ຕອນນີ້ໜ້າຈະໃກ້ຄຽງກັບຄົນລົງທຶນໃນຫຸ້ນ ພຽງແຕ່ວ່າ ບຸກຄົນ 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 ບຸກຄົນທີ່ແບບເປີດບັນຊີຊື້ຂາຍຫຸ້ນ ເພາະວ່າຈິງໆ ຄົນໄທເນີ້ຍມີ 67 ລ້ານຄົນ ຄົນຊື້ຂາຍຫຸ້ນໄມ່ເຖິງ 10% 10% ນິດໆ ເອງ ນ້ອຍ ແຕ່ວ່າຕອນນີ້ຄົນຊື້ຂາຍທອງເນີ້ຍເຂົ້າເຖິງງ່າຍນະຄັບ ແລ້ວກໍສາມາດຊື້ໄດ້ຂາຍໄດ້ ພຽງແຕ່ວ່າເມືອງໄທເນີ້ຍຈະຕ່າງກັບລາວນິດໜຶ່ງ ກໍຄືວ່າເມືອງໄທເນີ້ຍ ແບງก์ຊາດເນີ້ຍຊອບໃຫ້ຊື້ຂາຍເປັນດອນລາ ເຂົາໄມ່ໃຫ້ຊື້ຂາຍເປັນບາດ ເຂົາໄມ່ຊອບໃຫ້ຊື້ຂາຍເປັນບາດ ເພາະເຂົາກົວວ່າເຮົາໄປທຳເງິນບາດຜັນຜວນ ແຕ່ຜົມຄຸຍເໝືອນທີ່ລາວເນີ້ຍຈະຕົງກັນຂ້າມ ຢາກໃຫ້ຊື້ຂາຍເປັນກີບ ໄມ່ໃຫ້ຊື້ຂາຍເປັນສະກຸນອື່ນ ໃຊ່ໄໝຮະ ກໍອັນນີ້ກໍຄືຈະຂໍ້ຕ່າງຂອງເມືອງໄທທີ່ ແຕ່ຖາມວ່າເມືອງໄທຊື້ຂາຍເປັນບາດໄດ້ໄໝ ຊື້ຂາຍໄດ້ ກໍຄືກໍຈະມີບາງແອັບທີ່ວ່າໃຫ້ຊື້ຂາຍເປັນບາດໄດ້ ແລ້ວກໍຊື້ຂາຍເປັນດອນລາ ກໍມີທາງເລືອກທັງຄູ່ນະຄັບ. ແລ້ວພີ່ກອບຄິດວ່ານະ ຕະຫຼາດຂອງ digital gold ໃນໄທທີ່ປັດຈຸບັນນີ້ມັນປະມານ 3.5 ລ້ານ user ເນາະ ຫຼື account ເນາະ ຄິດວ່າມັນຊິໂຕໄປອີກບໍ່ ຫຼືວ່າ ໜ້າຈະໂຕອີກ ແລ້ວກໍຄິດວ່າຈະໂຕໄປເລື້ອຍໆ ເພາະວ່າເທຣນด์ຂອງ digitalization ເນີ້ຍມັນເຍອະນະຄັບ ແລ້ວກໍແນ່ນອນທັງ banking app ຂອງໄທ ຫຼືວ່າ user ຄົນສະໄໝໃໝ່ ຄົນ Gen Z ດຽວນີ້ກໍເລີ່ມໄມ່ຄ່ອຍຊອບແລ້ວ ໄປທີ່ຮ້ານ ກໍຈະພະຍາຍາມເຂົ້າຜ່ານແອັບ ຊື້ຂາຍຜ່ານແອັບນະຄັບ ສະນັ້ນເທຣນด์ຕະຫຼາດຕອນນີ້ມັນເປັນຢ່າງນີ້ ເຊິ່ງເຮົາກໍຫວັງວ່າໃນອະນາຄົດເນີ້ຍ ມັນອາດຈະໜ້າເກີດການເຊື່ອມຂອງແຕ່ລະອາຊຽນ country ເນາະ ຢ່າງຮອບນີ້ກໍມີທາງລາວ ທາງຂະເໝນ ທາງໄທ ຫຼືອະໄລເນີ້ຍ ທີ່ມັນຈະສາມາດເຊື່ອມຕໍ່ ຫຼືວ່າທາງຄົນທີ່ມາທີ່ເປັນສິງກະໂປເນີ້ຍ ຖ້າມັນອາດຈະມີການເຊື່ອມຕໍ່ອະໄລບາງຢ່າງໃນການທຳລະບົບທອງຄຳຕົງນີ້ ຫຼັງຈາກທີ່ເລີ່ມມີການພັດທະນາກັນ ພຽງແຕ່ວ່າເມືອງໄທຕອນນີ້ຫຼັກການກໍຄືແຕ່ລະຄົນເນີ້ຍ ເຂົາກໍຈະພະຍາຍາມມີແອັບທີ່ເຂົາຊື້ຂາຍດິຈິຕອນ ແຕ່ຖ້າຈະເປັນ centralize ກໍຄືແບບທຸກຄົນຢູ່ສ່ວນກາງເນີ້ຍ ຈະຢູ່ໃນຕະຫຼາດຫຼັກຊັບ ກໍຄືເມືອງໄທເນີ້ຍ ເຂົາຈະຮຽກວ່າຕະຫຼາດຊື້ຂາຍທອງຄຳລ່ວງໜ້າ ກໍຄືຮຽກວ່າ gold future ເຊິ່ງອັນເນີ້ຍເປັນຕະຫຼາດແບບຊື້ຂາຍ speculate ກໍຄືຊື້ຂາຍ ຊື້ຂາຍ ໄມ່ໄດ້ເນັ້ນເປັນ saving ແຕ່ວ່າຕະຫຼາດທີ່ເປັນ digital gold ເນີ້ຍຈະເນັ້ນເປັນ saving ກໍຄືຄົນຊື້ເກັບ ແຕ່ກໍມີຄົນຊື້ຂາຍນະ ຕາມເກັງກຳໄລໄປດ້ວຍຄັບ. ພຽງແຕ່ວ່າເມືອງໄທເນີ້ຍ ເຂົາຮຽກວ່າອາດຈະການແຂ່ງຂັນສູງ ສະນັ້ນລາຄານີ້ກໍຈະແບບ ໂອ້ ທຸກຄົນນີ້ແຂ່ງກັນສະໜຸກສະໜານມາກ ກໍຈະຊື້ຂາຍກັນງ່າຍຂຶ້ນ ເພາະວ່າສະເປດມັນແຄບ ພຽງແຕ່ວ່າເຮົາສ່ວນໃຫຍ່ກໍຈະຜ່ານ ຈິງໆ ເມືອງໄທເນີ້ຍ digital gold ຕ້ອງອະທິບາຍອີກວ່າມີຢູ່ສອງຮູບແບບນະຄັບ ສອງຮູບແບບໝາຍຄວາມວ່າ ເມືອງໄທເນີ້ຍຈະຕ່າງກັບທີ່ລາວ ກໍຄືແບງก์ເນີ້ຍຂາຍທອງໄມ່ໄດ້ນະຄັບ ຈະໄມ່ເໝືອນ LBB ກໍຄືເມືອງໄທແບງก์ຂາຍທອງໄມ່ໄດ້ ແຕ່ແບງก์ສາມາດຈັບມືກັບພາร์ທເນີ ຢ່າງຂອງເຮົາເນີ້ຍ ຮ້ານແມ່ທອງສຸກເນີ້ຍ ເຮົາເປັນຮ້ານທອງໃຫຍ່ ເຮົາກໍຈະຈັບມືຂາຍທອງຜ່ານແບງก์ນະຄັບ ຢ່າງຂອງເຮົາເນີ້ຍ ຕອນນີ້ເຮົາຂາຍທອງຜ່ານແອັບເປົາຕັງ ອາດຈະເຄີຍ ໄມ່ຮູ້ຄົນລາວເຄີຍໄດ້ຍິນໄໝ ກໍຈະເປັນແອັບຂອງລັດທີ່ເຂົາເອົາໄວ້ໃຊ້ຈ່າຍນະຄັບ ມີຢູເຊີຢູ່ 40 ລ້ານ ກໍຕອນນີ້ເຮົາກໍໄປທຳຊື້ຂາຍທອງຜ່ານແອັບເປົາຕັງນະຄັບ ແລ້ວກໍເຮົາກໍມີແອັບດາມ ເປັນແອັບລົງທຶນ ແລ້ວກໍຕອນນີ້ເຮົາທຳຜ່ານກະສິກອນແບງ ກໍຄືສາມາດຊື້ຂາຍທອງຜ່ານ K Plus ໄດ້ນະຄັບ ກໍເຮົາກໍຈະໄປໂຄເອັກກັບແບງ ກັບອີກແບບໜຶ່ງທີ່ເປັນດິຈິຕອລໂກລ ກໍຈະຄ້າຍໆກັບທີ່ນີ້ ກໍຄືວ່າເຂົາຈະທຳເປັນແອັບຕົວເອງນະຄັບ ຄ້າຍໆ Easy Gold ຄ້າຍໆ LBB ທີ່ຈະທຳເປັນແອັບ ກໍຄືຊື້ຂາຍເປັນແອັບຕົວເອງ ໃນງານນີ້ກໍຈະມີສອງຮູບແບບເໝືອນກັນ ສະນັ້ນຕະຫຼາດທອງໄທເນີ້ຍກໍຈະອີໂວລເຍີະມາກ ຈິງໆອີກອັນໜຶ່ງທີ່ເມືອງໄທເນີ້ຍເຂົາມີເຍີະ ກໍຄືການຊື້ຂາຍເປັນກອງທຶນ ຈິງໆຮູ້ໄໝຄັບວ່າກອງທຶນເມືອງໄທເນີ້ຍ ເວລາຄົນໄປຊື້ພວກກອງທຶນ ຜົມໄມ່ຮູ້ທີ່ລາວມີໄໝ ເມືອງໄທກໍຈະມີພວກ ເຂົາຮຽກວ່າອະໄລນະ RMF ພວກຊື້ລົດພາສີ ຊື້ເປັນກອງທຶນ ກອງທຶນທີ່ຊື້ກອງທຶນທອງ ຄືອາເມລິກາເນີ້ຍເຂົາຈະມີກອງທຶນທອງ ກອງທຶນທອງຊື່ວ່າ SPDR ຮູ້ໄໝຄັບວ່າຄົນຖື SPDR ເນີ້ຍ ທັອບ 10 ເນີ້ຍ ມີປະເທດໄທດ້ວຍ ຄືຄົນຊື້ເຍີະມາກ ກອງທຶນໄທເນີ້ຍຊື້ເຍີະ ສະນັ້ນຈິງໆອະ ຕ້ອງພູດວ່າແລນສະເຄບທອງເມືອງໄທເນີ້ຍ ການແຂ່ງຂັນສູງມາກ ຄືຜົມໄມ່ໄດ້ແຂ່ງແຄ່ກັບຮ້ານທອງກັນເອງ ເຮົາຕ້ອງແຂ່ງກັບແບງດ້ວຍ ເພາະແບງກໍຈະຂາຍກອງທຶນ ເພາະແບງຂາຍທອງໄມ່ໄດ້ ແບງກໍໄປຂາຍກອງທຶນທອງ ເຮົາກໍຕ້ອງມາຂາຍດິຈິຕອລບວກກັບຟິສິຄໍໂກລ ແຕ່ວ່າຖາມວ່າພໍເຮົາທຳໄປເລື້ອຍໆເນີ້ຍ ຕອນແລກຄົນກໍຈະກົວນະ ອຸ້ຍ ແບງມາທຳ ອຸ້ຍ ສັນຈະລອດໄໝ ແບງເງິນໜາ ເຮົາເປັນຮ້ານທອງນະຄັບ ພຽງແຕ່ວ່າພໍເຮົາທຳໄປເລື້ອຍໆ ເຮົາໄດ້ເຫັນພາບວ່າຈິງໆມັນຄອມໂພຣໄມສ໌ກັນ ໝາຍຄວາມວ່າຄົນທີ່ລົງທຶນກັບແບງເນີ້ຍ ເຂົາກໍຈະລົງທຶນກັບແບງໄປ ສ່ວນຄົນທີ່ຊອບມາຮ້ານທອງ ຄົນທີ່ຊອບຊື້ຂາຍແລະຮັບທອງຈິງໆ ກໍຍັງຈະຊອບຊື້ຂາຍແລ້ວກໍຮັບທອງຈິງໆຢູ່ກັບທາງຮ້ານທອງທົ່ວໄປນະຄັບ ສະນັ້ນຈິງໆອະ ມັນໄມ່ໄດ້ເປັນການແຍ່ງຕະຫຼາດກັນ ມັນເປັນການຂະຫຍາຍຕະຫຼາດຮ່ວມກັນມາກກວ່ານະຄັບ. ເປີດທີ່ສຸດເລີຍແຫຼະໃນເລື່ອງຄຳລາວນີ້ເນາະ. ເຈົ້າ. ແຊໃຫ້ບັນດາແຂກຜູ້ມີກຽດຟັງເຈົ້າ. ຄັນຊິເວົ້າເອົາເທີນຄີຈາກຄຳເປັນອິນເວັສເມັນເທີມນີ້ນະ ຄຳລາວເຮົານີ້ມີມາໄດ້ນີ້ຢູ່ປະມານ 10 ປີເທົ່ານັ້ນ. ມັນເລີ່ມມາຈາກສິ່ງທີ່ວ່າພວກເຮົາເນາະ ໃນນາມຂອງກຸ່ມບໍລິສັດພວກເຮົາ ເຮົາກໍໄດ້ເຮັດເປັນສະມໍໂກລບານ້ອຍໆ ແລ້ວອິນເຈັກເຂົ້າໄປຕະຫຼາດ ແລ້ວຄ່ອຍໆເວົ້າເລື່ອງຂອງອິນເວັສເມັນມາຕະຫຼາດ ມາຕະຫຼອດ ຈົນວ່າພວກເຮົາເລີ່ມຕິດຕະຫຼາດ ແລະ ຂາຍໄດ້. ສິ່ງທີ່ມັນໄດຣຟ໌ນະ ມັນບໍ່ໄດ້ໄດຣຟ໌ດ້ວຍທີ່ວ່າຂ້ອຍບອກແລ້ວຄົນເຊື່ອ ແຕ່ວ່າຄົນເຂົາເຈົ້າເຮັດແລ້ວ ແລ້ວເຂົາເຈົ້າເຫັນເພີຟໍແມນສ໌ຂອງມັນ ແລະ ແຕ່ກ່ອນຄົນບອກວ່າຊື້ຄຳແລ້ວມັນຈະມີຄ່າກຳເໜົດ ຫຼືບ້ານເຮົາເອີ້ນວ່າຄ່າລາຍ. ດຽວນີ້ເຮົາກໍບອກວ່າ ຊັ້ນເຈົ້າບໍ່ຢາກໄດ້ຈັ່ງຊັ້ນ. ຂ້າພະເຈົ້າເຄີຍ ອັນນີ້ເວົ້າຕັ້ງແຕ່ສະໄໝ 10 ກວ່າປີທີ່ຂ້າພະເຈົ້າມາເຮັດວຽກກັບທ່ານ ທາງເພິ່ນ ເຮົາກໍເຫັນວ່າມີແຕ່ຜູ້ຍິງ ແລ້ວກໍມີແຕ່ຜູ້ຍິງ ແລ້ວກໍມີແຕ່ຜູ້ເຖົ້າອີກ. ຄັນວ່າເພີສເປັກທີຟຂອງຄຳລາວສະໄໝກ່ອນ ແມ່ນ ແມ່ນ ແມ່ນແລ້ວ. ອັນນີ້ຕ້ອງຍອມຮັບ ອັນນີ້ຕ້ອງຍອມຮັບວ່າເພີສເປັກທີຟຂອງຄຳລາວໃນ 10 ປີກ່ອນເປັນແນວນັ້ນເລີຍ. ແລ້ວລະ ຜູ້ໃດໄປຊື້ຄຳນີ້ນະ ຕ້ອງລັກໄປຊື້ ເພາະຢ້ານເຂົາບອກວ່າບ້ານນອກອີກ. ຖືວ່າຊື້ຄຳນີ້ຖືວ່າບ້ານນອກເດ້ແຕ່ກ່ອນນີ້. ເຮົາລະປ່ຽນ ເຮົາຢາກປ່ຽນເພີສເປັກທີຟຕົວນັ້ນວ່າບໍ່ໄດ້ ຄັນວ່າເຮັດຈັ່ງຊີ້ແລ້ວລະ ມັນຊິມີສອງມາຍເຊັດທີ່ມັນບໍ່ຖືກ ແສດງວ່າຄົນອາດຈະບໍ່ເຊບວິງ ຄົນຈະຮູ້ສຶກວ່າຕ້ອງໄປໃຊ້ຈ່າຍຢ່າງອື່ນແລ້ວບໍ່ໄດ້ເຊບວິງ. ສະນັ້ນເຮົາເລີຍສອນໃຫ້ຄົນວ່າ ເຈົ້າຢາກລວຍເຈົ້າຕ້ອງທ້ອນເງິນ ແລະ ໜຶ່ງໃນແບ່ງການທ້ອນເງິນໃຫ້ເຈົ້າຫັ້ນນະ ມາລົງໃນຄຳ. ໂອເຄ ບັດນີ້ເຮົາກໍເລີຍສ້າງໂປຣດັກທີ່ວ່າເອີ້ນວ່າ KPV Gold ນີ້ຂຶ້ນມາເປັນກະຄຳແທ່ງນ້ອຍໆນີ້ເນາະ. ຢູ່ໄທກໍຄືແມ່ທອງສຸກເນາະ ຫຼືວ່າ MTS ກໍໄດ້ເຮັດ. ຂ້າພະເຈົ້າກໍຄິດວ່າເຮົາສ້າງມານີ້ ແລ້ວເປົ້າໝາຍຂອງເຮົາແມ່ນໃຫ້ຜູ້ຊາຍຄົນໃນເມືອງໃຊ້. ສະນັ້ນແບຣນຂອງພວກເຮົາເລີຍກາຍເປັນສີຟ້າ. ແຕ່ວ່າມັນກໍຍັງບໍ່ພໍເທົ່ານັ້ນ ມັນກໍຍັງບໍ່ພໍເທົ່ານັ້ນ. ຂ້າພະເຈົ້າກໍເລີຍໄດ້ເຮັດການ Easy Gold ຂຶ້ນມາ ເພື່ອວ່າກໍເອມໃສ່ກັບໄວລຸ້ນ ເພາະຂ້າພະເຈົ້າເຊື່ອວ່າໄວລຸ້ນມື້ນີ້ 20 ປີ ມື້ໜ້າອີກ 10 ປີຕໍ່ໄປ ເຂົາເຈົ້າກໍເປັນຄົນ 30 ປີ ແລ້ວເຂົາເຈົ້າກາຍມາເປັນຄົນທີ່ມີກຳລັງຊື້. ຂ້າພະເຈົ້າຄິດວ່າ ແລ້ວກໍເຮົາເອງບໍ່ໄດ້ເຮັດເພື່ອເຮົາ ເຮົາເບິ່ງວ່າ ເອີຍ ຕອນນັ້ນແຫຼະ ເຂົາເຈົ້າຊິຮູ້ວ່າ 10 ປີຜ່ານໄປ ເພີຟໍແມນສ໌ທີ່ເຂົາເຈົ້າ ເຊບວິງທີ່ເຂົາເຈົ້າເຮັດຢູ່ຫັ້ນນະ ມັນມີເພີຟໍແມນສ໌. ອັນນັ້ນເປັນຄວາມຝັນຂອງຂ້າພະເຈົ້າເນາະ ນະຕອນນັ້ນ 10 ປີກ່ອນ. ແລ້ວບັດນີ້ ມື້ນີ້ເຮົາເວົ້າ at the moment ນີ້ແມ່ນວ່າເຮົາມີທະນາຄານຄຳຂຶ້ນມາ. ມື້ເຊົ້ານີ້ຂ້າພະເຈົ້າກໍຖາມອັນ ມິສເຕີ ອາລເບີດ ເນາະ ວ່າ ເອີຍ ຄຳນີ້ນະ ເຮົາບໍ່ເບິ່ງຮ້ານເຮົາເປັນ jewelry as a retail ແລ້ວ ເຮົາເຫັນຫຼາຍໆຮ້ານທີ່ມາເບິ່ງນີ້ນະ ເຂົາເຈົ້າມີຄຳ ແລ້ວເຂົາເຈົ້າກາຍມາເປັນວ່າ ເປັນສ່ວນໜຶ່ງທີ່ເປັນ Bullion House. ຂ້າພະເຈົ້າກໍເວົ້າກັບ ມິສເຕີ ອາລເບີດ ເນາະ ກັບ ມິສເຕີ ແຄວ ວ່າ ເອີຍ ເຮົາເອງໃນຖານະຂອງເທຣດເດີນີ້ນະ ເຮົາກໍມີຄວາມຫວັງວ່າຢາກເອົາແບຣນລາວໄປສູ່ສາກົນບາດນີ້. ເຊັ່ນດຽວກັບ LBB ນະ ຢາກມີຄວາມຫວັງວ່າຢາກໃຫ້ຄຳລາວເປັນຮັບ. ຂ້າພະເຈົ້າຄືຄິດວ່າເຮົາເລີຍຕ້ອງໄດ້ມາເຮັດວຽກຮ່ວມກັນວ່າເຮັດຈັ່ງໃດໃຫ້ມັນເປັນຮັບ, ກະແສງວ່າມັນຕ້ອງໃຫ້ local trader ນີ້ນະ ໄດ້ສາມາດສ້າງ ecosystem ຮ່ວມກັນ ເຮັດໃຫ້ບາດນີ້ຄຳມັນກໍຕັ້ງມີທັງ jewelry retail wholesale ແລະ manufactory. ອັນນີ້ຂ້າພະເຈົ້າ ແລ້ວຊິເຮັດແນວນັ້ນໄດ້ນະ ຄົນທີ່ຕ້ອງເຮັດ ເຮົາຕ້ອງໄປເຮັດຮ່ວມນຳເຂົາເຈົ້າຄືປະຊາຊົນ. ຄົນບໍ່ໄດ້ປະໂຫຍດນະ ເຂົາກໍບໍ່ໃຊ້, ຄັນເຂົາບໍ່ໃຊ້ ເຮົາກໍຢູ່ບໍ່ລອດກ່ອນ. ຄັນເຮົາຢູ່ບໍ່ລອດນະ ບໍ່ຕ້ອງຊວນໝູ່ມາ ແມ່ນບໍ່? ທັງ retail ທັງ wholesale ນີ້ນະ ຄັນວ່າເຮົາເນາະ ໃນຖານະຂອງ ແລ້ວກໍທັງໝົດນີ້ນະ ກາຍມາເປັນສະມາຄົມເດ້. ຄັນສະມາຄົມຢູ່ບໍ່ລອດ LBB ກໍບໍ່ຕ້ອງຊວນໝູ່ມາແລ້ວ. ສະແດງວ່າເຮົາສອງປາຕີ້ນີ້ນະ ຕ້ອງຢູ່ໃຫ້ລອດກ່ອນ ແລະອີກ 5 ປີຈຶ່ງ invitation ສິງກະໂປມາ ບອກວ່າຂ້ອຍຊິເຮັດຮັບເດີ ມັນເຖິງຈະເກີດ.